ኦሪት ዘልደት ምዕራፍ 42። ወሰምዐ ያዕቆብ ከመ ቦ እክል ዘይሠይጡ በብሔረ ግብፅ። ወይቤሎሙ ለደቂቁ ለምንት ትቴክዙ? ናሁ ሰማዕኩ አነ ከመ ቦ እክል በብሔረ ግብፅ። ሑሩ እንከ ወተሣየጡ ለነ ከመ ንሕየው ወኢንሙት በረኃብ። ወወረዱ 10 አኀዊሁ ለዮሴፍ ከመ ይሣየጡ እክለ እምብሔረ ግብፅ። ወለብንያምሰ እኁሁ ለዮሴፍ ኢፈነዎ አቡሁ ምስለ አኀዊሁ እስመ ይቤ ኢይድወየኒ ውእቱሂ። ወበጽሑ ደቂቀ እስራኤል ኀበ ዮሴፍ እስመ ዐቢይ ረኃብ ኮነ ውስተ ምድረ ከነዓን። ወዮሴፍሰ መልአክ ውእቱ ለብሔረ ግብፅ ወውእቱ ይሠይጥ እክለ ለኵሉ አሕዛበ ምድር። ወሶበ በጽሑ አኀዊሁ ሰገዱ ሎቱ በገጾሙ ውስተ ምድር። ወሶበ ርእዮሙ ዮሴፍ ለአኀዊሁ አእመሮሙ ወተናገሮሙ እኪተ ወይቤሎሙ እምአይቴ መጻእክሙ? ወይቤልዎ እምብሔረ ከነዓን ንሣየጥ እክለ መጻእነ። ወዮሴፍሰ አእመሮሙ ለአኀዊሁ ወእሙንቱሰ ኢያእመርዎ። ወተዘከረ ዮሴፍ ሕልሞ ዘሐለመ ወይቤሎሙ ሰብአ ዓይን አንትሙ ወመጻእክሙ ትርአዩ ግእዘ ብሔር። ወይቤልዎ አልቦ እግዚኦ አግብርቲከሰ መጽኡ ይሣየጡ እክለ ወኵልነ ደቂቀ አሐዱ ብእሲ ንሕነ ወሰብአ ሰላም ወኢኮነ ሰብአ ዓይን አግብርቲከሰ። ወይቤሎሙ አልቦ አላ ሰብአ ዓይን አንትሙ ወመጻእክሙ ታእምሩ ግእዘ ብሔር። ወይቤልዎ 12 ንሕነ አግብርቲከ ወአኀው ንሕነ በብሔረ ከነዓን ወሀሎ አሐዱ እኁነ ዘይንእስ ኀበ አቡነ ወካልኡሰ ሞተ። ወይቤሎሙ በእንተዝ እብለክሙ ሰብአ ዓይን አንትሙ ወበዝ ትትዐወቁ ሕይወተ ፈርዖን ከመ ኢትወፅኡ እምዝየ። ለእመ ኢያምጻእክምዎ ለእኁክሙ ዘይንእስ ፈንዉ አሐደ እምኔክሙ ያምጽኦ ለእኁክሙ ወአንትሙሰ ንበሩ እስከ ይትዐወቅ ነገርክሙ ለእመ አማነ ትብሉ ወለእመ አልቦ ወእመ አኮሰ ሕይወተ ፈርዖን ከመ ሰብአ ዓይን አንትሙ። ወአንበሮሙ ውስተ ቤተ ሞቅሕ እስከ ሠሉስ መዋዕል። ወእምዝ ይቤሎሙ በሣልስት ዕለት ከመዝ ግበሩ ወተሐይዉ እስመ አንሰ እፈርሆ ለእግዚአብሔር። ወእመሰ ስንእ አንትሙ ይንበር አሐዱ እምኔክሙ ውስተ ቤተ ሞቅሕ ወአንትሙሰ ሑሩ ወሰዱ እክለክሙ ዘተሣየጥክሙ ወአምጽኡ ኀቤየ እኅዋክሙ ዘይንእስ ወነአምነክሙ ቃለክሙ ወእመ አኮሰ ትመውቱ ወግበሩ ከማሁ። ወተባሀሉ በበይናቲሆሙ አማን በኃጢአትነ ረከበነ እስመ ተዐወርነ ሥቃዮ ለእኁነ እንዘ ያስተምህረነ ወኢሰማዕናሁ አሜሁ ወበእንተ ዝንቱ መጽአ ላዕሌነ ዝንቱ ሥቃይ። ወአውሥኦሙ ሮቤል ወይቤሎሙ ኢይቤለክሙኑ ኢተዐምፁ ሕፃነ ወኢሰማዕክሙኒ ናሁ ዮም ደሙ ይትኀሠሠክሙ። ወእሙንቱሰ ኢያእመሩ ከመ ይሰምዖሙ ዮሴፍ እስመ መተርጕም ሀሎ ማእከሎሙ። ወተግሕሠ ዮሴፍ እምኀቤሆሙ ወበከየ ወእምዝ ገብአ ኀቤሆሙ ወተናገሮሙ ወነሥኦ ለስምዖን ወአሰሮ በቅድሜሆሙ። ወአዘዘ ዮሴፍ ያምጽኡ አሕሳሊሆሙ ወይደዩ ሎሙ እክለ ወወርቆሙኒ ለለ አሐዱ ይደዩ ውስተ አሕሳሊሆሙ ወገብሩ ከማሁ። ወፀዐኑ እክሎሙ ዲበ አእዱጊሆሙ ወኀለፉ እምህየ። ወፈትሐ አሐዱ ሐስሎ በኀበ ኀደሩ ከመ ያውፅእ እክለ ለአእዱጊሆሙ ወረከበ ዕቍረ ወርቆ ውስተ አፈ ሐስሉ። ወይቤሎሙ ወይቤሎሙ ለአኀዊሁ ገባኒ ሊተሰ ወርቅየ ወናሁ ውስተ አፈ ሐስልየ ረከብክዎ። ወደንገጾሙ ልቦሙ ወተሀውኩ በበይናቲሆሙ ወይቤሉ ምንተ ረሰየነ እግዚአብሔር ወምንትኑ ዝ ከመዝ። ወበጽሑ ኀበ ያዕቆብ አቡሆሙ ውስተ ምድረ ከነዓን ወነገርዎ ኵሎ ዘረከቦሙ። ወይቤልዎ እኪተ ተናገረነ ብእሲ ባለ ብሔር ወወደየነ ውስተ ቤተ ሞቅሕ ወይቤለነ ከመ ሰብአ ዓይን ንሕነ ለብሔር ወንቤሎ ስንዕ ንሕነ ወኢኮነ ሰብአ ዓይን ወ12 አኀው ንሕነ ደቂቀ አሐዱ ብእሲ ወአሐዱ እምኔነ ሞተ ወዘይንእስ ሀሎ ኀበ አቡሁ ውስተ ምድረ ከነዓን። ወይቤለነ ውእቱ ብእሲ ባለ ብሔር በዝንቱ ትትዐወቁ ከመ ሰብአ ዓይን አንትሙ አሐደ እምኔክሙ ኅድጉ ዝየ ኀቤየ ወእክለክሙሰ ዘተሣየጥክሙ ንሥኡ ወሑሩ ወአምጽእዎ ለእኁክሙ ኀቤየ ወአአምር ከመ ስንዕ አንትሙ ወኢኮንክሙ ሰብአ ዓይን ወአገብኦ እንከ ለክሙ ለእኁክሙኒ ወትትጌበሩ ውስተ ብሔርነ። ወእምዝ ሶበ ሶጡ አሕሳሊሆሙ ረከቡ ኵሎሙ ዕቍረ ወርቆሙ ውስተ አሕሳሊሆሙ። ወሶበ ርእዩ ወርቆሙ ፈርሁ እሙንቱ ወአቡሆሙኒ። ወይቤሎሙ ያዕቆብ ሊተ ዳእሙ አኅጣእክሙኒ ውሉደ ዮሴፍኒ የሀሎ ወስምዖንሂ የሀሎ ብንያምሃኒ ትነሥኡኒ ላዕሌየኑ ዳእሙ ኮነ ኵሉ ዝንቱ ነገር። ወይቤሎ ሮቤል ለአቡሁ ክልኤሆሙ ደቂቅየ ቅትል ለእመ ኢያግባእክዎ ኀቤከ ወአወፍየንዮ ሊተ ውስተ እዴየ ለወልድከ ወአነ አገብኦ ለከ። ወይቤሎሙ ኢይወርድ ወልድየ ምስሌክሙ እስመ እኁሁኒ ሞተ ወውእቱ ባሕቲቱ ተርፈ ለእመቦ ከመ ደወየ ወሞተ በፍኖት እንዘ ተሐውሩ ታወርድዎ ለሲበትየ በኀዘን ውስተ መቃብር።